କୃଷ୍ଣା। ମୁଇଁ ସୁଧା, USA California ନୁନ୍ ଆପଣମାନକେ ସବକେ ଆମର୍ ଚ୍ୟାନେଲ ତବ କଥାମୃତମ୍ କେ ବହୁତ ବହୁତ ସ୍ୱାଗତ ଜନଉଛେଁ। ଆଉ ଆମେ ଭଗବତ ଗୀତାର ଚର୍ଚ୍ଚା କରୁଛୁଁ ଏବେ। ଲାଷ୍ଟ ଏପିସୋଡରେ ଆମେ ଜାନଲୁ ଯେ କାମନାଟା କେନ୍ତା କରିଥିସି ଆମର୍ ଭିତରେ। ତ ଏବେ ଚାଲୁନ୍ ଯେ କେନ୍ କେନେ ଥିସି ସେ କାମନାଟା, ନାନୀଙ୍କର୍ ନୁ ଶୁନମା। ହରେ କୃଷ୍ଣ ନାନୀ। ହରେ କୃଷ୍ଣ ସୁଧା। ଆପଣକେ ଆମର୍ ଚ୍ୟାନେଲ ତବ କଥାମୃତମ୍ କେ ଆଉ ଥରେ ସ୍ୱାଗତ ଜନଉଛୁଁ। ଆଉ ଆମେ ଫେର୍ ଥରେ ଭଗବତ ଗୀତାର ଚର୍ଚ୍ଚା ନେଇକରି ଆପଣଙ୍କର ନିକେ ଆସଲୁ। ଆଉ ଆପଣ ଲାଷ୍ଟ ଏପିସୋଡରେ ଆମକେ ବଢ଼ିଆ ବୁଝେଇଲେ କି ଆମେ କେନ୍ତା କାମନାର ବିନାଶ କରି କରି ଆମେ ଆମର୍ କର୍ତ୍ତବ୍ୟ କରି ଚାଲବା କଥା ଆଉ ଭଗବାନଙ୍କର ଉପରେ ସବୁ ଛାଡ଼ିଦେବା କଥା, ଭଲ ହଉ କି ଖରାପ ହଉ, ତୋର୍ ଇଶାରାରେ ହଉଛେ ବୋଲିକରି। ତ ଫେର୍ ଆଗକେ କାଣା ବୁଝଉଛନ୍ ଭଗବାନ ଅର୍ଜୁନକେ? ଭଗବାନ ତ ଆଗ କହିଲେ କାଁ କରି ଜଣେ ଫୋର୍ସଫୁଲି ପାପ କର୍ମ କରୁଛେ, କାମନା ଲାଗି କରୁଛେ। ଆଉ ସେ ତାପରେ କହୁଛନ୍ କାମନାରେ, କାମନା କେନ୍ କେନ୍ ଅଛେ ଆମର୍ ଭିତରେ। ଜଣେ ପଚରାବା ତାପରେ କି କାମନା ବୋଇଲେ କାଣା? କାମନା କେନ୍ ଅଛେ? ମୋର୍ ମନରେ ଅଛେ କି ମୋର୍ ଦିହରେ ଅଛେ କି ମୋର୍ ବୁଦ୍ଧିରେ ଅଛେ କି ମୋର୍ ହୃଦୟରେ ଅଛେ, କେନ୍ ଅଛେ? ତ ଭଗବାନ କହୁଛନ୍, ଆମର୍ କାମନା ଯେନ୍ଟା କେନ୍ କେନେ ଅଛେ? ଆମର୍ ଇନ୍ଦ୍ରିୟ ମାନଙ୍କର୍ ନେ ଅଛେ, ଆମର୍ ମନରେ ଅଛେ ଆଉ ଆମର୍ ବୁଦ୍ଧିରେ ଅଛେ। ତିନିଟା ଜାଗାରେ ଅଛେ। ତ ଇନ୍ଦ୍ରିୟରେ, ମନରେ ଆଉ ବୁଦ୍ଧିରେ। ତ ଏଇନେ ସବୁ ଜାଗାରେ ଇନ୍ଦ୍ରିୟାଣି ମନୋ ବୁଦ୍ଧି କହୁଛନ୍, ଏଇ ତିନିଟା ଜାଗାରେ କାମନା ବସିଛି। ତାପରେ ସେ କହୁଛନ୍, ସେ କାମନାଟା ଆମର୍ ଯେନ୍ ଆତ୍ମ ଜ୍ଞାନଟାକେ କଭର କରିଦଉଛେ, ଘୁଡେଇ ଦଉଛେ। ଆଉ ଆମକେ ବିମୋହିତ କରିଦଉଛେ, ଆମକେ ଖରାପ ବାଟକେ ଟାଣି ନଉଛେ। ତ ସେଥିର୍ଲାଗି, କାହେଲେ କି ତିନି ଜାଗାରେ ଅଛେ। ବୁଦ୍ଧିଟା ଯଦି ଆମର ବିନାଶ ହେଇଗଲା, କହିଲ କାମନାର ବିନାଶରେ ଦୁଃଖର ବିନାଶ। ତ କାମନା ଥିଲେ ଦୁଃଖ ଆସୁଛେ, ଦୁଃଖ କେନୁ ଆସୁଛେ? ତ କାମନା ବୁଦ୍ଧିରେ ଅଛେ, ବୁଦ୍ଧିଟା ମନକେ କଣ୍ଟ୍ରୋଲ କରୁଛେ, ମନଟା ଇନ୍ଦ୍ରିୟ ମାନକେ କଣ୍ଟ୍ରୋଲ କରୁଛେ। ତ ସେଥିରୁ କାମନା ଅଛି ବୋଇଲେ ଆମର ଦୁଃଖ ଅଛି। ଆଉ କାଁ ଲାଗି ଦୁଃଖ ଅଛି? କାଁ କରିକି ଆମକେ ସେଟା ବିମୋହିତ କରିକି ଖରାପ ରାସ୍ତାକେ ଟାଣି ନଉଛେ। ତ ଏନୁ ଆମେ ଦେଖି ପାରମା, ତମେ ଗୋଟେ ଏକ୍ଜାମ୍ପଲ ନେଇ ପାରବ କି ସପୋଜ ଗୋଟେ ଗାଡ଼ିଟେ ଅଛି, ତ ଗାଡ଼ିର ଯେନ୍ ଚକା ମାନେ ଅଛେ, ସପୋଜ ସେଟା ଧର କି ଇନ୍ଦ୍ରିୟ ମାନେ, କି ସପୋଜ ଗୋଟେ ରଥ ଗୋଟେ ଅଛି, ରଥର ଘୋଡ଼ା ମାନେ ହଉଛନ୍ ଇନ୍ଦ୍ରିୟ ମାନେ। ପାଞ୍ଚଟା ଆମର ଇନ୍ଦ୍ରିୟ ଅଛେ, ସପୋଜ ତମର ରଥରେ ପାଞ୍ଚଟା ଘୋଡ଼ା ଲାଗିଛନ୍। ଆଉ ରଥଟା ହଉଛେ ତମର ଶରୀର। ଆଉ ତମର ଯିଏ ଘୋଡ଼ାକେ ଚଲଉଛେ, କିଏ ଲଗାମ ଧରିଛେ, ଯେନ୍ ଘୋଡ଼ା ଚାଳକ, ସେ ଘୋଡ଼ା ଚାଳକ ହଉଛେ ବୁଦ୍ଧି। ଆଉ କି ସପୋଜ ଗାଡ଼ିରେ ନଉଛ ଯଦି, ଡ୍ରାଇଭର ହଉଛେ ବୁଦ୍ଧି। ଆଉ ଯେନ୍ ଷ୍ଟିୟରିଂ ହ୍ୱିଲ୍ କି ଲଗାମଟା, ଯେନ୍ ଘୋଡ଼ା ମାନଙ୍କର ଲଗାମ ବନ୍ଧା ହେଇଛେ, ସେଟା କାଣା? ସେଟା ହଉଛେ ମନ। ତ ବୁଦ୍ଧି ସପୋଜ ଜଣେ ବସିଛେ ଚାଳକ ହିସାବରେ, ତ ସେ ଲଗାମକେ ଯେନ୍ ଆଡ଼କେ ଟାଣବା, ସେ ଘୋଡ଼ା ମାନେ ସିଆଡ଼େ ଯାନ୍। ତ ବୁଦ୍ଧିଟା ମନର ଉପରେ, ଆଉ ମନଟା ଇନ୍ଦ୍ରିୟ ମାନଙ୍କର ଉପରେ। ମନଟା ହଉଛେ ଲଗାମ, ଇନ୍ଦ୍ରିୟ ମାନେ ହଉଛନ୍ ଘୋଡ଼ା। ତ ଆଉ ସେ ରଥଟା ହଉଛେ ଆମ ଶରୀରଟା। ଆଉ ଆମେ ଆତ୍ମା, ଆମେ ନିଜେ କେନ୍ଟା? ଆମେ ହଉଛୁ ପ୍ୟାସେଞ୍ଜର। ତ ଯଦି ସେ ବୁଦ୍ଧିଟା ଲଗାମଟାକେ ଏପଟ ସେପଟ କରିଦେବା, ମନଟା ଏପଟ ସେପଟ ହେଇଯିବା, ତ ଘୋଡ଼ା ମାନେ ଏପଟ ସେପଟ ହେଇଯିବେ, ତାହେଲେ ପ୍ୟାସେଞ୍ଜର ତାକୁ ଜାର୍କିଂ ହେବା, ତାକୁ ସ୍ମୁଥ ନାଇଁ ଲାଗେ ତା ଜର୍ଣ୍ଣିଟା। ଯେମିତି ସପୋଜ ତମେ ଗାଡ଼ିରେ ନିଜେ ଡ୍ରାଇଭର ହିସାବରେ ବସିଛ ଆଉ ତମର ଚକା ମାନେ ସବୁ, ମାନେ ତମେ ଷ୍ଟିୟରିଂ ହ୍ୱିଲ୍ ଠିକରେ ନାଇଁ, ରେକଲେସଲି ଡ୍ରାଇଭ କରୁଛ, ବହୁତ ଲୋକ ଇଆଡ଼ ସିଆଡ଼ ଡ୍ରାଇଭ କରସନ୍। ତ ଯିଏ ତମର ସାଇଡରେ ବସିଛେ, ତାକେ ବହୁତ ବିରକ୍ତ ଲାଗବା କି ଏଇଟା ଏନ୍ତା କାଁ କରି ଡ୍ରାଇଭ କରୁଛ। ତ ହେନ୍ତା ଆତ୍ମା ଆମର ବିମୋହିତ ହେଇଯାଉଛେ, ଆତ୍ମାକୁ ସବୁ ପ୍ରୋବ୍ଲେମ ଆସିଯାଉଛେ। ଆଉ ସେ କାମନାର ହିଁ ଦ୍ୱାରା ହିଁ ସବୁ ପ୍ରୋବ୍ଲେମ ହଉଛେ, ଆମେ ଦେଖିପାରୁ। କିନ୍ତୁ ଯଦି ଆମେ ବୁଦ୍ଧିଟାକେ, ଆମେ ଆମର ଚେତନାଟାକୁ ଶୁଦ୍ଧ କରିକି ବୁଦ୍ଧିକେ ଯଦି ଆମେ ଭଲ୍ ବୁଦ୍ଧି, ସଦ୍ବୁଦ୍ଧି କରିପାରମା, ତାହେଲେ ସେ ଗାଡ଼ି ଘୋଡ଼ା ମାନକେ ବି ସେ ଲଗାମ ଠିକରେ ଧରି ପାରବା, ମନଟାକେ କଣ୍ଟ୍ରୋଲ କରି ପାରବା ବୁଦ୍ଧିଟା। ସୋ ଡ୍ରାଇଭର ଯଦି ଠିକ ଅଛେ, ଆର୍ ଘୋଡ଼ା ଚାଳକ ଠିକ ଅଛେ, ତାହେଲେ କି ସାରଥି ଠିକ ଅଛେ, ତ ସାରଥି ହଉଛେ ବୁଦ୍ଧି। ତ ସାରଥି ଯଦି ଠିକ ଅଛେ, ତାହେଲେ ଲଗାମ ବି ଠିକ ହେଲା, ମାନେ ମନଟା ଠିକ ରହେଲା, ଆଉ ତାପରେ ଇନ୍ଦ୍ରିୟ ମାନେ ବି ଠିକ ଠାକ ସହି ରାସ୍ତାରେ ଗଲେ ଘୋଡ଼ା ମାନେ, ତ ରଥଟା ସ୍ମୁଥଲି ଚାଲଲା, ଆଉ ପ୍ୟାସେଞ୍ଜରକେ ବି କଷ୍ଟ ନାଇଁ ହେଲା। ପ୍ୟାସେଞ୍ଜର ହଉଛେ ଆତ୍ମା। ତ ଏଇଟା ଭଗବାନ ଏନେ କହୁଛନ୍, ତିନିଟା ଜାଗାରେ କାମନା ଥିବାରୁ ଆମର ପ୍ରୋବ୍ଲେମ ହଉଛେ। ତ ଆମେ ଯଦି ତିନିଟାକେ, ବୁଦ୍ଧିକେ କଣ୍ଟ୍ରୋଲ କରିଦେମା, ଆପେ ଆପେ ମନ ଆଉ ଇନ୍ଦ୍ରିୟ ମାନେ କଣ୍ଟ୍ରୋଲ ହେଇଯିବେ। ଠିକ ରାସ୍ତାରେ ଆମେ ଆମର ଜୀବନର ରଥକେ ଚଲମା। ବହୁତ ସୁନ୍ଦର କଥା ଗୋଟେ ନାନୀ, କି ଆମର ଜୀବନରେ ଏଟାକେ ଯଦି ସତ୍ୟ ଅପନେଇ ପାରଲେ କେତେ ବଡ ସୁଖ ମିଲତା ପରା ଲାଗୁଛେ। Thank you so much, ଆମକେ ମାନେ ଏତକି ଏକ୍ସାମ୍ପଲ ଦେଇକରି ବୁଝାବାର ଲାଗି। ଆଜି ଲାଗି ଇନ ରଖୁଛୁ ନାନୀ। ଲାଗୁଛେ ତ ଆପଣଙ୍କରନୁ ଆହୁରି ଶୁଣମୁ ବୋଲିକରି, ବଟ୍ ଆମର ସମୟ ଲାଗି ଆମକେ ଯିବାର ଲାଗି ପଡବା। ତ ନେକ୍ସଟ ୱିକରେ ଫେର୍ ଆପଣଙ୍କର ନିକେ ଫେର୍ ଥରେ ଆସମୁ, ଆଉ ଥରେ ଶୁଣବାର ଲାଗି। ଆଉ ଆଜି ଲାଗି ଇନ ବିଦାୟ ଦେଉନ୍। ହରେ କୃଷ୍ଣ। ହରେ କୃଷ୍ଣ। Thank you so much. ଆଜି ନାନୀ କେତେ ସୁନ୍ଦର ଭାବରେ ଆମକେ ବୁଝେଇଦେଲେ ଯେ କାମନାଟା କେନ୍ତା ଲୁଚି କରି ଥିସି, ଆମର୍ ଚେତନାକେ କେନ୍ତା ଢାପିକିରି ଥିସି, ଆଉ ଆମେ ତାକେ କେନ୍ତା ସଫା କରବାର କଥା ଭଗବାନଙ୍କ ନାଁ ନେଇକରି। ଆଉ I Hope ଆପଣମାନକେ ସବକେ ଆଜିର ଏପିସୋଡଟା ଭଲ୍ ଲାଗିଥିବା। ଆଉ ପ୍ଲିଜ ଏନ୍ତା ଆପଣମାନେ ଦେଖୁଥାଉନ୍ ଆଉ ଫ୍ରେଣ୍ଡସ୍ ଫ୍ୟାମିଲି ସାଙ୍ଗେ ସେୟାର କରୁନ୍। ଆଜି ଲାଗି ଇନେ ରଖିଛୁଁ। ଆଉ ଦିନେ ଆଉ ଗୁଟେ ଏପିସୋଡ ନେଇକରି ଫେର୍ ଥରେ ଆପଣମାନଙ୍କର ନିକେ ଆସ୍ମୁ। ହରେ କୃଷ୍ଣା। Thank you.